ሰኒ ወዐላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 31 ጃንዋሪ ሰነት 2024 ዱሉይ ለሀለ አክባር እቀርብ እግልኩም። ክሰልፍ ርእስ አክባር። ርኢስ እስያስ አፈወርቂ ወምስሉ ጋይስ ለሀለ ወፍድ ኤረትርያ ምስል ወዚር ዓዳት ኢጣልያ አምሐበራ። ነፈር መጅልስ ወጠን ወሰፊር ኤረትርያ ዲብ መጅልስ ቅራን ለዐላ ገዲም ምናድል አሕመድ ጣህር ባዱሪ አስተሽሀደ። ዲብ እዳረት ደዋይሕ ቡያ አዝረአት ዲብ ደረጀት ሰኔት ክምሰል በጽሐት ሐበረ። ኢራን ምን አሜሪካ ለአትቀደመት ዲበ ሸክወት ነክር። ሩስያ አፍረዮት ስላሕ ክቡድ ክምሰል አደቀበት ተአመረ። ፈረንሳ ሐረስቶት መዛሀራት ድድ ሕኩመት ወዱ። ምን አርእስ አክባር ዲብ ተፋሲሉ። ርኢስ እስያስ አፈወርቂ ወምስሉ ለሳፈረ ልኡክ ምስል ወዚር ዓዳት ኢጣልያ እንደ ትዋጅሀ ሀድጋ። ርኢስ እስያስ አፈወርቂ ወምስሉ ለሳፈረ ወዚር ሕስር ካርጀት አሰይድ ዑስማን ሳሌሕ፣ መፈወድ ዓዳት ወርያደት ሰፊር ዘመደ ተክሌ ወሰፊር ኤረትርያ ዲብ ኢጣልያ አሰይድ ፍስሐጼን ጴጥሮስ ለህለው ዲቡ ልኡክ ኤረትርያ ክምሰል አተላላይ ናይላ ምስል ለትፈናተው ሰብ ሰልጠት ወመአሰሳት ኢጣልያ ወድዩ ለሀለ መፋሀማት ማሌ 30 ጃንዋሪ አምሱይ ምስል ወዚር ዓዳት ኢጣልያ ጂናሮ ሳንጉሊያኖ እንዴ አመሕበረ ክምሰል ሀድገ ተአመረ። ዲበ ህድግ ኤረትርያ እግል መደት ረያም ዲብ ተሐዝዩ ለጸንሐት እግል ሕኩመት ኢጣልያ እብ ዓመት እብ ቀስብ እንደ ተዐስከረው፣ እስክ ኢጣልያ ወአቶብያ ለአትነስአው አላፍ ኤረትርይን ህዬ እብ ፍንቱይ ለከስስ ወሳይቅ ዲብላ ውሱቅ እቱ ለሀላ እርሺፍ እንደ ትገያሰ ተፍቲሽ እግል ልግባእ ዲቡ ወእግል ልትነሰእ ክምሰል ቀድር ዲብ እትፋቅ በጽሐ። ወዚር ዓዳት ኢጣልያ ዲበ መናሰበት ለወሳይቅ ለልትሐፈዝ ዲቡ ወታሪካይ ዕላቃት እግል አተረዶት ለከድም መትሐፍ ዲብ አስመረ ክምሰል ልትበነ ሐበረ። እምበል እሊመ፣ ዲብ ገዲመት ድብነት አዱሊስ እብ ኢጣልይን ሰብ መቅደረት ገብእ ለሀለ ወራታት ሐፊር አሳር ቀዳም እግል ለአተላሌ ወልዕቤ፣ ሰብ መቅደረት ኢጣልያ እስክ አካን እንዴ ገይሶ እበ ህሌት እግሎም ምህነት ሐዞቶም እግል ለአግዱ፣ እግል ኤረትርይን ሰብ ምህነት አሳር ቀዳም፣ ፈን ወሙሲቀት ድሩስ ወተእሂል እግል ልትሀየብ፣ ክምሰልሁመ ናይ ሕበር መህረጃናት እግል ልትዳሌ ወልግባእ፣ እሊ ለታትመቃርህ ልጅነት ህዬ እግል ቲቂም ዲብ እትፋቅ በጽሐ። ዲብ ለተለ ሰኖታት ፍንቱይ ጀልሳት እንደ ገብአ ህዬ፣ ዲብ እትፋቅ ሕበር ለከድም ስታቲባት እንደ ትዳላ እግል ልትፈረም እቱ ዲብ መፋህመት በጽሐ። እሊ ክእነ ዲብ እንቱ፣ ርኢስ እስያስ አፈወርቂ ወምስሉ ለሳፈረ ልኡክ ኤረትርያ ማሌ አምሱይ ምስል ወኪል መሕበር መአሰሳት ሐረስቶት በህለት ኮልዲሪቲ አንቶንዮ ፓሬቲ እንዴ አመሐበረ፣ ተጃርብ ወፈርያት እብለ ከስስ ሀድገ ምስሉ። እትሊ ምስል ወኪል ናይ 1,600,000 ነፈር ለቡ ተጀሙዕ መፍርየት ሐረስቶት እብ ለሔሰ ፈርያት ወመትመዳድ ለልትአመር ወዲብ ሰነት እስክ 65 ቢልዮን ዶላር እተይ ለልትረከብ ምነ መአሰሰት እትለ ወደዩ ህድግ፣ ርኢስ እስያስ እብ ሑድ ዐደድመ ልግባእ ለሔሰ ፈርያት እግል ነአፍሬ ምራድ ሰበት ብና፣ ተጃርብኩም እግል ነአምር ነሐዜ ቤለዮም። ርኢስ እስያስ እንደ አትላ፣ ሐረስቶትና ብዙሕ ጅንስ እተይ እግል ለአፍሩ ሐቆ አስተብደው፣ ፈርያቶም ምን ከርስ ዐድ እንደ ሐልፋ እግል ተስዲር እግል ልግባእ ሰበት ቀድር፣ እግል ሐረስቶትና ሰኒ ምህም ለለአትናይት መጃል ክምሰልቱ፣ እሊ እግል ልትበጸሕ ህዬ፣ መቅደረት ቴክኖሎጂሆም አመሮት ሴድያይ ክምሰልቱ እንደ ሐበረ፣ እትሊ መጃል እሊ እብ ዓመት መትፋሃም ሌጠ እንደ ኢገብእ፣ ዲብ ፍንቱይ አርእስ ረከዞት ክምሰል ለአትሐዜመ ሐበረ። እምበል እሊመ፣ ሐረስቶት ኤረትርያ ለሔሰ ፈርያት እንደ አፍረው ምን ገብእ፣ ዲብ ዕዳጋ እግል ልትዘቤ እብ ጀሀትለ መአሰሰት እግል ልግባእ ለቀድር መዓወናት ክምሰልሁመ ጠወሮት መቅደረት አዳም እበ ከስስ እተ ገብእ ህድግ፣ ለመሕበር ለሔሰ መራክዝ ተእሂል ክምሰልቡ ወተእሂል እግል ለሀብ ክምሰል ቀድር ተውዴሕ እንደ ሀበ፣ ምራድ ክልኢተን ለድወል ክምሰልቱ አከደ። ነፈር መጅልስ ወጠን ወሰፊር ዲብ መነዘመት መጅልስ ቅራን ለዐለ ገዲም ምናድል አሕመድ ጣህር ባዱሪ አስተሽሀደ። ነፈር መጅልስ ወጠን ወሰፊር ዲብ መነዘመት መጅልስ ቅራን ለዐለ ገዲም ምናድል ሰፊር አሕመድ ጣህር ባዱሪ ዲብ ዮም 30 ጃንዋሪ ዲብ 78 ሰነት ዕምሩ እብ ሕማም አስተሽሀደ። እት 1970 ዲብ ቅዋት ሸዕብየት ተሕሪር ኤርትርያ ለፈግረ ምናድል አሕመድ ጣህር ባዱሪ፣ ዲብ መደት ንዳል እግል ሕርየት ኮሚሳር ቅዋት፣ ወኪል ቅዋት ተሕሪር ሸዕብያ ወጀብሀት ሸዕብየት ዲብ ዐደን፣ ግብለት የመን፣ ኩዌት ወሱዳን፣ መስኡል እዕላም ክምሰልሁመ ክምሰል ዕዱ ምግባይት ልጅነት ጀብሀት ሸዕብየት ስክርቴር ቅስም እዕላም ካርጅ እንደ ገብአ ለናደላ ወለከድመ ምሕርባይ ቱ። ሐቆ ሕርየት ህዬ ምናድል አሕመድ ጣህር ባዱሪ መፈወድ ቀድያት ኤረትርይን ላጅኢን፣ ኮሚሳር መርከዝ ክስአት ረአስማል ኤረትርያ፣ ክምሰልሁመ ሳብት ወኪል ኤረትርያ ዲብ መነዘመት መጅልስ ቅራን እንደ ገብአ፣ እግል ወጠኑ ወሸዐቡ እብ መሰባል ከድመ። ሸሂድ ሰፊር አሕመድ ጣህር ባዱሪ በዐል ፈራዕ ወምን ዚረት ህዬ ክልኦት ዋልድ ቱ። ውዛረት ካርጅየት እብ እስትሽሃድ ምሕርባይ ምናድል ሰፊር አሕመድ ጣህር ባዱሪ ለትሰምዐ ሐዘን ዲብ ሸሬሕ፣ እግል ዓኢለቱ፣ መልህያም ንዳሉ ወመሻቂቱ ኤማን ወሰብር ለሀበኩም ትብል። ዓደት ቀብሩ እበ ከስስ ዲበ መጽእ አውቃት ቅሩብ እግል ልትሐበር ቱ። ዲብ ቡያ እዳረት ደዋዬሕ ሐረስቶት ወጠን እዳረት ደዋዬሕ ቡያ፣ ዲብላ እብ ጀሪፍ ላልትዐመር አራዲ ዲብ ዝያድ 90 ሄክታር ለትዘርአ ማሼላ ዲብ ሰኔት ሓለት ክምሰል ባጽሐ ተሐበረ። ለሐረስቶት እት ለሀበወ ሐብሬ፣ ዮም ዓመት ዝላም ሸባህ ምንመ ዐለት፣ እብ ምክር ሰብ ምህነት እንደ ትሰደው፣ ዲብ ሕፍዘት ማይ ወትርበት እብለ ወደው ካድም ወምን ከበሳታት እበ ለትደረ ዲቦም ወሓይዝ ለትሰበረ ዐግም ሰበት ሰነ እንደ ሸዐገው አጊድ ክምሰል ሐርሰው አፍሀመው። ህቶም እንደ አትለው እብለ ወደወ መታብዐት ሰኔት ምን ደውለት ግዋረ ለአታ ዕሽል አንበጣ ሰበት ከርዐው፣ እተይ ሰኔ እግል ልትረከብ መስኢት ክምሰል ቦም ሸርሐው። ዲብ ደንጎበ ርክብት ለህሌት ፍገሪት ተአምርታ ናይላ ሽቅል ሕበር ናይ ኩለን ጀሃት ክምሰልተ እንደ ሐበረው፣ እክሎም አስክ ለአቴ ምን ባልዒን እግል ልዕቆቡ ወመታብዐቶም እግል ለአዚዶ ክምሰልቱ አከደው። ምን መቅደረቶም ወለዐል ጋብእ ለሀለ መትሰባር ዐግም እግል አስነዮት ሰዳይት ማሽነሪ እግል ትግበእ እግሎም ህዬ ጠልበው። ዲብ ወጠን እዳረት ደዋይሕ ቡያ እብ ዝላም በሐር ወወሓይዝ ለልትዐመር ዝያድ 300 ሄክታር ለገብእ ምድር ቀሪም ሀላ። መድረሰት ዋርሳይ ይከአሎ ሳዋ ምን ወሬሕ ሰብተምበር ናይ ሰነት 2023 እግል ሐደ ሐምስ ወሬሕ ዲብ ፍንጌ ብሎካት ወብድራታት እንደ ነዘመት ወዲ ለጸንሐት ወራታት ዓዳት ምህነት እት ዮም 27 ወ28 ጃንወሪ እብ ነያረት ተመ። መስኡል ውሕደት ዓዳት፣ ርያደት ወዓፍየት መምሕር ተሾመ መሓሪ እተ ቀደመዩ ተቅሪር፣ ለበርናምጅ ብድራታት፣ ለሐን፣ ድራማት፣ ልህያታት ዓዳት ቀዳም ወዘበናይ፣ አሽዓር ሻፍግ ወሐጪር ቅሰስ ታሪክ ለከምክም እት ገብእ፣ ፍጥር ወክእልልት መቅደረት ሸባብ ለፈትሽ ክምሰል ዐለ አፍሀመ። ሀደፍ ናይ እሊ፣ ሐድ 300 ደረሳይ ለሻረከው ዲብ በርናምጅ፣ ሸባብ ዲብ ልትፋግዖ መውህበቶም ወመቅደረቶም ለለአሌሉ ዲበ፣ ክምሰልሁመ ፍቲ ሕድ ወሕሽመት ለከስቦ ዲቡ መጃል ወበክት እግል ክልቀት ክምሰልቱ ለሐበረ መምህር ተሾመ፣ እሊ እግል ልትዐወት ዶሮም ለአውፈው ጀሃት እግሎም ሐምዴሁ ቀደመ። እት አቅሊም ግብለት በሐር ቀያሕ ኤዝያይ ለመድ እግል ልትከረዕ እትለ ሐልፈት ሰነት ለገብአ ወራታት ወፍገሪቱ ለገይምም መስኡሊን ለትፈናተየ መአሰሳት ሕኩመት ወጀሃት ብዕዳት ክምሰሌሁመ ሜርሐት ደያናት ወልጃን ደገጊት ለሻረከው ዲብ ህድግ ዲብ መዲነት ዐሰብ ገብአ። መስኡል ፈሬዕ ውዛረት ዐመል ወደማነት እጅትማዕየት አሰይድ ዮሴፍ ፍሰሃዬ እተ ለቀደመዩ ተቅሪር፣ ዲብ አከዶት ሕቁቅ አዋልድ አንሳት ክምሰልሁመ አጀኒት፣ ሸነኮት ክሽበ አዋልድ ወህዳይ ንእሽ ለጸንሐ ፈሀም እግል አውስዖት ለአመመ አትፋዝዖት፣ ደረሰ ምግባይት ወካልአይት ደረጀት፣ ሸቃለ አዋልድ አንሳት፣ ክምሰልሁመ ሜርሐት ደያናት ወምህመት ዐባይ ለቦም አንፋር እግሎም ክምሰል ተሀየበ ሐበረ። አሰይድ ዮሴፍ እንደ አትለ እብ ፍንቱይ ናይ ዓፍየት ወገሮብ ደማር ሰብብ ለሀለ ክሽቦ እግል ልትከረዕ ለገብእ ጅህድ እግል ልትረድ፣ መዓወነት ናይ ኩለን ጀሃት እግል ትተረድ ላከ። ዲብ ደንጎበ ህዬ እትለ ሰነት ጎነ እግል በርናምጅ አትፋዝዖት ለከድም ወራታት ዓዳት እግል አፍረዮት፣ በርናምጅ አትፋዝዖት እግል ልትወሰዕ፣ እግል አትፋዝዖት ለገብእ ክቱብ እግል ልትዳሌ፣ ክምስልሁመ ሓለት ኤዝያይ ለመድ እብ ዓመት ክሽቦ ህዬ እብ ፍንቱይ ሕፍዝ ውድየት ለከምክም በርናምጅ ክምሰል ሀለ ወድሐ። ምዲር ዓም ቅስም ከደማት እጅትማዕየት አቅሊም ግብለት በሐር ቀያሕ አሰይድ ሑመድ ዐሊ እተ ቀደመዩ ናይ መከለሲ ከሊመት፣ ኤዝያይ ለመድ እግል ልትሀወን ዲብ ኩሉ ደረጃት ለከድመ ልጃን ወዐበይ ዐድ ፋዝዓም ወእብ መስኡልየት ለልሽዕሮ እግል ልግብኦ አትፋቀደ። ዲብ መዲነት ባረንቶ ለሀሌት ምግባይት ወካልአይት ደረጀት መድረሰት ቢሻ እትለ ሐልፈት ሰነት ድራሰት ዲብ ወጠንያይ እምትሓን ሳምናይ ፈስል ወ12ይ ፈስል ንቃጥ ውቁል ለአምጸው 36 ደረሳሀ ዲብ ዮም 29 ጃንወሪ ጀዋእዝ ሀበቶም። ተፋሲል እሊ ከበር ምን ሓሊ ሐሰን ሓሊ ልትቀደም እግልኩም። ባይት ወካልኣይት ደረጀት መድረሰት ቢሻ፣ እተ ሐልፈት ሰነት ድራሰት፣ ዲብ እምትሓን ሳምናይ ወ12ይ ፈስል ንቃጥ ውቁል ለአምጸው 36 ደረሳ፣ እት ዮም 29 ጃንዋሪ ጀዋእዝ ሀበት። ለጀዋእዝ ለነስአው፣ ዲብ እምትሓን ሳምናይ ፈስል 90 ምን ምእት ወምኑ ወለዐል ንቃጥ ለአምጸው፣ ወዲብ እምትሓን 12ይ ፈስል ህዬ 3 አስክ 4 በህለት ነቅጠት ታመት ለምጽኡ ክምቶም ትሸርሐ። ዲባ ዓደት፣ ምዲርላ መድረሰት ሙደርስ ካሕሱ ፍቅረ ዲባ ቀደመዩ ሸርሕ፣ መድረሰቶም እግል ሰልፍ መረት ዲብ 35ይት ደውረት ለአሻረከቶም ደረሳ፣ ፍገሪት ሰኔት ምንመ አምጸው፣ እግል ለሐይሰት ዐውቴ ጅህዶም እግል ለተርዱ ትፋና። መስኡል መክተብ ተዕሊም ዲባ ምዲርየት መምህር ዳዊት ካላላ እብ ጀሀቱ፣ ለበርናምጅ ሂበት ጀዋእዝ እግል ብዕዳም ዋልዴን ወደረሳ ንየት ናይ ፍድብና ለከልቅ ክምቱ ሐቆለ ሸርሐ፣ ደረሳ እግል አትናያት ገብእ ለሀላ ጅህድ እንደ ፈህመው፣ መትጃጋሮም እግል ለዓቡ እብ ዕጹፍ እግል ልክደሞ ወመሰል ሰኔት እግል ልግበኦ አትፋቀደ። ገበይ ዐውቴ ረይም ወጅህድ ትሩድ ለትጠልብ ታ ለቤላ መስኡል ፈርዕ ተዕሊም አቅሊም ጋሽ ባርካ ሙደርስ መሐመድ ዐሊ እብራሂም እብ ተረቱ፣ ደረሳ ሄራር ረይም ልትጸበሮም ክም ሀላ እንደ አመረው፣ እባ ለረክበዋ ዐውቴ እንደ ኢልትሀመሎ እብ ለሔሰት ደረጀት እግል ልሽቀው መክራ። ናይ ዶሉ ምዲር ምዲርየት ባረንቱ አሰይድ የማነ መሓሪ ህዬ፣ እግል ፈዳብያም ደረሳ አትናያት፣ ክፋል ናይላ በቃዐት ተዕሊም ወደረሳ እግል አትሓያስ ወተረት ደረሳ እግል ዓብዮት ትትነሳእ ለህሌት መባደረት ክምታ ሐቆለ ሸርሐ፣ ወራታት ደሪስ ወአድረሶት ለለዐንቅፍ መሕገዝ እግል አርህዮት ሕሰር ውቁል እግል ልትሀየቡ አትፋቀደ። ሐምደከ ሓሊ። ሓይሳም ወሓይሳት አክባር ቀበት ዐድ ቱ ልታበ ጸንሐኩም። ሐቆ እለ መዐደይት እት አክባር ካርጅ። ኢራን እተ ሐልፈያ አምዔላት ዲብ መምለከት እርዱን እትለ ገብአ ዴሽ አሜሪካ ለአመመ ህጁም እደ ክምሰል ዐለት እግለ ለትቀደመት ዲበ ሸክወት ረፍደተ። አሜሪካ ለሰለሰ ዐሳክር ለትቀተለው ዲቡ ወ25 ብዕዳም ለትጃርሐው ዲቡ ህጁም ጥያራት ዐይን ኢራን ለነዘመቱ ክምሰልቱ ሸክወት እንደ ቀደመት ረድ ፍዕል ክምሰል ተህይብ ዲበ ሕዝርት ህሌት። ለሸክወት ለረፍደት ኢራን ላኪን አተላላይ ናይላ አሜሪካ ድደ ለትወድዩ ለጸንሐት አትካፍኦት ወዘማተ ስያሰት ክምሰልቱ ፍህምት ህሌት። ዲብ ሕዱድ እርድን ወሱርያ ለጀረ ህጁም፣ ድድ መዐስከራት አሜሪካ ህጁማት ወደ ለጸንሐ ዲብ ዒራቅ ለልትሐረክ ስሉሕ ሐሽም መስኡልየቱ ራፌዕ ክምሰል ሀላመ ልትአመር። አሜሪካ ዲብ መንጠቀት ምግባይ ምፍጋር ጸሓይ ትወድየ ለህሌት ፊራሮ ዐስከርየት መቃወማት ትሩድ ሳድፈ ክምሰል ሀላ ለሐበረ ተቃሪር፣ ለደውለት ዴሻ ምን ዒራቅ እግል ተአፍግር ለአመመ ህድግ እኑብትት ክምሰል ህሌትመ ልትአመር። ለፊራሮ ካርጅ አግዳ ኢመስኩበት አምን ዐስከርየት ናይለ መንጠቀት ጋብአት ክምሰል ህሌት ናይ ቅሩብ መተቅብለት ለሐብሮ። ውዛረት ድፋዕ ሩስያ፣ ደውለታ ፈርሀት ሕልፍ ኔቶ እግል ትጋብህ፣ ፈርያት ጽዋር ድቁብ እብ ጅንስ ምን ገብእ ወብዝሐ ክምሰል ተአደቅብ ትሸርሕ ህሌት። ወዚር ድፋዕ ሰርጌ ገይሹ፣ እት ዮም 30 ጃንዋሪ ዲብ ሸሪከት ፈርያት ጽዋር ደውለቱ ሐቆለ ወደየ ጀውለት እትለ ሀበዩ ሸሬሕ፣ ሩስያ ስያደታ እግል ተአድምን፣ ጥዉር አስለሐት እግል ትጠውር ለወክድ አዘ ክምሰልቱ አፍሀማ። ኔቶ እግል ዩክሬን ወድየ ለህሌት ሰዳይት ገዛፍ ሩስያ ናይ ዐስከርየት መቅደረታ እግል ተአተርድ ክምሰል ትቀስበ ሰብ መቅደረት ለሐብሮ። ሩስያ ቀደም እላ ጽዋር ነወውየት ወምን ለዐል ክርን ለልትፌተት ሚሳይላት ለከምክም ጽዋር ዲብ አፍረዮት ሸቄ ክምሰል ጸንሐት ወብዝሒ ዴሻመ ዲብ ዝያድ 1.3 ሚልዮን ክምሰል ወቀለቱ ተቃሪር ለአፍህም። ሐርብ ዩክሬን እብ ደረጀት እዲነ ዐደድ ዝቤ ወጠወሮት ጽዋር ክምሰል ወቀለዩ፣ እብ ሰበብ እሊ ህዬ ኢመስኩበት አምን ዐስከርየት ክምሰል ወሰከት ለተቃሪር እብ ተውሳክ ለአፍህም። ሐረስቶት ፈረንሳ እስክ መዲነት ፓሪስ ለልአቴ አግደ ክጡጥ ጽርግያ እብ ትራክተራት ወብዕድ ማሽነሪታት ሐርስ እንዴ ደብአው ወድዉ ለህለው ናይ መዓረደት መዛህራት ዲብ እቅትሳድለ ደውለት መሻክል እግል ለርኤ ክምሰል አንበተ ተሐበረ። ለሐረስቶት ዲብ ፈርያት ሐርስ ለትገብእ መራቀበት እግል ትርሄ፣ ሰዳይት ብትሮል እግል አንቀሶት ለሀለ ስታቲባት ሕኩመት እግል ወሰኮት ለሀለ ስታቲባት ሕኩመት እግል ልብጠር፣ ክምሰልሁመ ብዝሒ ፈርያት ካርጅ እግል ራቀቦት ምስዳር እግል ትትነሰእ ለሀደፉ መዛሀራት ወዱ ክምሰል ህለው ቱ ለለአተምሮ። ሕኩመት ፈረንሳ ሐረስቶት መዛሀራት ለወዱ ዲቡ አካን ምን ዐባይ መካይን ላሬመ ክምሰልሁመ ለአግደ ክጡጥ ጽርግያ ለኢተምትም እግል ልግበእ መምሬሕ ምንመ አፍገረት ወሓለፈት ለመዛሀራት ህዬ እብ ዓኒ ዲባ ሸዋሬዕ ፓሪስ ለልአተ ክጡጥ ዲቡ ገብእ ክምሰል ሀላመ ተአመረ። ሐረስቶት ጀርመን፣ ቤልጁም ወሆላንዲመ እሊ ለሸብህ መዛሀራት ወዱ ክምሰል ህለው ልትአመር። ዲብ አቅሊም አው መንጠቀት ዩሮ እብላ ልትሰጀል ለሀላ ሀጎጋይ እቅትሳድ፣ ዲብ ዐዱ ላተን ድወል ለአተልዩ ለሀላ ሀጎጋይ ዐውልመ እት ለትኬለመት ደረጀት ባጽሕ ክምሰል ሀለ ተቃሪር ለአፍህም። ከሓይሳም ወሓይሳት መተቅብለትና ናይ እለ ሰዓት አክባር እግል አትምም፣ አርእስ አክባር እብ ድግማን። ርኢስ እስያስ አፈወርቂ ወምስሉ ጋይስ ለሀለ ወፍድ ኤረትርያ ምስል ወዚር ዓዳት ኢጣልያ መሐበራ። ነፈር መጅልስ ወጠን ወሰፊር ኤረትርያ ዲብ መጅልስ ቅራን ለዐለ ገዲም ምናድል አሕመድ ጣህር ባዱር አስተሽሀደ። ዲብ እዳረት ደዋይሕ ቡያ አዝረአት ዲብ ደረጀት ሰኔት በጽሐ። ኢራን ምን አሜሪካ ለአትቀደመት ዲያ ሸክወት ነክረተ። ሩስያ አፍረዮት ስላሕ ክቡድ ክምሰል ተአደቅብ አከደት። ከሓይሳም ወሓይሳት መተቅብለትና ለእግል ዮም ምሴት ዱሉይ ለዐለ አክባር እትላ ተምም። ምሴት ኬር ወበርከት ምስል ለተሌ በራምጃትና።